ไซม์มันน่าจะอะไรตะไนไซน์นี่ป่ะเนาะกูตะไนไซน์นี่พ่นท่าสอดีตะไนไซน์นี่ก็တော့นี่สินเนี่ยเนี่ยก็วนๆเลยก็ย่าได้ป่ะเนาะเซฟูหลอกตัวย่าไปได้ห่อแล้วแต่คาจาอะกูก็บาพูดเลยสอดุติยะโกเปกาลาโกเปกดีโกเปที่เนี่ยเองป่ะเนาะถ้าส่วนที่เนี่ยเองนี่แหละหลอร้องฉะเลยแล้วกูก็รอสอหลอร้องฉะเลยเตะกลงเนาะหลอร้องไม่ฉะอูแต่แม้ที่เนี่ยเองนี่แหละหลอร้องฉะเลยที่เนี่ยแหละแม้หลอร้องฉะတော့จันเนี่ยเองนี่อกုံลงอ
ဟိုကျွန်တော်တို့ကကြိကရဆောင်းလာလေဆောင်းလာခါကျတော့ဖုန်းနံပါတ်ကိုကြိုးပေးထားတယ်အဲဖုန်းဆက်လိုက်ဆက်လို့ရှိရင်ဟိုပေါ့เนาะအမားတို့ရာခာနေမှာတချို့ကလာယူကြတယ်အဲအဲဒါဆိုဆယ်မိနစ်ကြာမှလာယူပါ15မိနစ်လာကြအဲ့ဒီအကျင့်လေးကပထမအစလောက်ထားတဲ့ခါကျတော့ ลาเลยลาเลยลาเลยลาได้ขาจาถ้าမျိုးเนี่ยซ่าတော့တော့ဟိုอ่ะပေါ့เนาะဒယ်လီမရှိဘောเนาะဒယ်လီမရှိရခါကြာအခုကြာတော့ဒယ်လီဒယ်လီတွေကလည်းလာဆက်သွဲပြီလာကြောင်းပြီစင်ပြီပြီပေါ့เนาะစင်ပြီတဲ့ခါကြာถ้าမျိုးเนี่ยတည်းဘယ်လိုဖြစ်လဲဆိုဇာဘုန်းတော်ကပါဆယ်ဆိုလို့ရှိရင်2000ပေါ့เนาะဒါဒါအခုဒီမှာဒီဆိုင်းဘုတ်ဒီမှာရေးထားဆိုလို့ဆိုင်းစားပေါ့เนาะဆိုင်းမှာထိုင်စားမယ်တချို
ဆိုတော့ဇာပွင့်တို့အပြင်မှာဝယ်စားတဲ့ခါကျရဲ့ဟိုထုတ်ရဟိုဘောနော်တချို့မပြောပါဘူးထုတ်ရပေါ့နော်ဒါစီဒီအမျိုးမျိုးနဲ့ကြော်ကြအောင်ပေါ့နော်ဇာပွင့်တို့ကြတော့နေကြစီပဲတုံးတဲ့ခါကျတော့နေကြစီနဲ့ဒါသူများကကြမ်းမိုင်းလို့ညောင်းအဲ့လိုမျိုးကြော်ရောင်းပေးတယ်ပေါ့နော်ကြော်ရောင်းပေးတဲ့ခါကျတော့ဈေးနှုန်းလေးတွေကတော့အဲလင်္ကာရလောက်တော့အဲ့လိုမျိုးထက်ချက်ကွာသွားတာပေါ့နော်အဲ့လ
ဖွင့်ရတာဆိုဖုဘန်နာမောင်လေးရှိပေါ့နော်ဖုဘန်နာမောင်လေးဆိုအိမ်မှာဖွင့်နာဆက်ရပေါ့နော်ဒီမျိုးနဲ့ဒီဇာဘုန်းမျိုးနဲ့ရဲ့အဲပြုရှိတင်ငန်းညတာဂီတာအဲ့တဝိုက်တော့ရတာပေါ့ဖုဘန်နာရတဲ့ခါကျအိမ်မောင်လေးလေးလာလက်တွေဆေးခိုင်းနေအာသူ့ကိုကိုကိုဟာဆေးပြအောင်တော့ပေါ့နော်ကိုဘက်ကနေပြီးတော့နော်ဟိုမက်စကလီတက်ပြီးဝင်ပြီးခိုင်းနေပါလို့ဆိုတော့ဒီညွန်ကြားတဲ့အတိုင်က
ဆိုင်ရာဟိုလိုအကြီးမဟုတ်ဆိုင်မအလွန်ဆုံးထိုင်ရလေးရလောပဲထိုင်တယ်အဲ့လိုမျိုးထိုင်လို့ရတဲ့ခါကျတော့ဒါကိုပေးနေဆိုတော့ကွက်တီဖြစ်သွားပေါ့နော်အခုကိုပေးကလာမှာဆိုပါဆယ်လေးပဲများတယ်ဟုတ်ရုပ်ရှင်သမားရုပ်ရှင်လုံးနေရပြောတယ်ဘာဖြစ်ဆိုတာလေရုပ်ရှင်ကဒါကိုရဲ့တမွေးဝမ်းကြောင်းသဘောမျိုးဖြစ်သွားပြီလေဒါဆိုအဲပြောပါလေဒါပေမဲ့အဲဒီပြောမှာတော့မနေရဘူးပေါ့နော်ဒီအ
ามาบ่ตะแฟตะแลงอันนี้พ่อโอ้ไม่จ้วนขึ้นน่ะแลป่าเลยพี่รู้สิเจ้าพวกอ่ะไล่ลื่นเนี่ยอาจารย์เต็มมั้ยสิอ๋อเลยพี่รู้สิเจ้าพวกอ่ะเจอเจอกันน่ะป่ะเจ้าพวกนูอ่ะตูเมียเอาลุกไปเลยสว่าตูเมียเอายาเสียจริงเจ้าพวกอ่ะไล่ลื่นเนี่ยอาจารย์ไม่ชี้ทาลูกเดียวสว่าเจ้าพวกนู follower ตัดป่ะมะล่ะเจ้าพวกชื่อโลอาไปดามันเลยだแม้กูอาไปไล่ตาเนี่ยดียาวเนี่ยลูกอิ่มปีบ่มะล่ะบ่เนาะไอ้ซุยเย็นซิงจอกมาบ่คือซุยเย็นซิสู่ราแท้กูไม่จ้วนนี่เนี่ยเอาตะคูจอกตูเมียเอาเสียขึ้นมาแล้วจอกโหลบ่อ่ะจ้ะだแม้กูนอกบ้านจ้ะรอดีโหกั้นลั้นท่าตาริยอสิบาเลยเอาสุเจ้าพวกหนูไอ้มาอยู่บีช้างไปบ่เนาะช้างไปไลค์ลีลื่นไปบ่ไอ้อย่างนี้ปิ๊ดตรุไอ้โมโบเปลี่ยนไปเมฮาลีริยอสิเลยだแม้สิ้นซ่าท่าบ่เลยครับเบเบ้ลงมาเลยอะล่ะเบเบ้ลงเบเบ้ลงมาสู้อะดาซีบุลงไปอ่ะป่ะเนาะบาบิโลสู้ดิไอ้มาชื่อเองกันวินะลูกดิอกลงอ่ะดิเฉยมาโกดิไม่ออกป่าวอกลงมามาตะบีลงมาชื่อเอาตะกะบาลงมาชื่อยาลูกดิอกลงอ่ะถ้าอศีปีอ่ะโอ้ถ้าลูกไก่นี่จ้าป่ะเนาะโหลงอ่ะล่ะสู้แล้วเบเบ้ลงอ่ะมาเลยだแม้ไม่ลงอ่ะแล้วหมอมามูติพี่တော့โหยาดาลิงเนี่ยยองแยပြီးတော့อศีปีอ่ะเอาลงๆจ้าป่ะเนาะだแม้ซ้าโบတော့မปูอ่ะอูป่ะเนาะซ้าโบတော့မปูอ่ะอูだแม้จันเนี่ยကနာဟိုအဒီဟာဒီတော့နည်းစင်ညာပေါ့ဘာလို့လဲဆိုတော့ဟိုအရင်ကတည်းကဆိုတာဝင်ငွေအင်ကန်းဝင်နေခါကျတော့တုံးသားတဲ့အင်းရဲ့ထွက်ငွေဆိုတော့မသိတာဘူးလေ
လုံးဝမဝင်မဲနဲ့ရက်သွားတဲ့ခါကျတော့တည်တာလေတည်တာတဲ့ခါကျတော့ဘယ်လိုဖြစ်လဲဆိုတော့အခုဒါအိမ်ကစီးပွားပေါ့နော်ဒါတရားအာဒီကကြိကြိုက်ဆိုင်ကကြိကြိုက်ပေါ့နော်အမအကျော်တယ်အိမ်ကလူတွေအကုန်လုံးဝိုင်းလောက်ကြတယ်ဘာလို့လဲဆိုတော့ဒါအိမ်ရဲ့ဒါဈေးဘိုးပေါ့နော်ဒါအမေကိုနေတိုင်းဈေးဘိုးပေးနိုင်တယ်ဈေးဘိုးလေးတစ်ခုပေါ့နော်ခုလိုလောင်းရလာဆိုတော့လေမလောင်းရတဲ့ဈာတွေကနေအစင်ပြန်အောင်လုပ်လို့ကြာပေါ့နော်အဲ့ပုံမှာပေါ့ကိုကစင်နာထားပြီးလုပ်ပေးရပါဆိုတော့ကိုရှေ့ကစားတော့တစ်ခုသူများကြမ်းမိုင်းနေမြို့အောင်လဲအများအားတွေးပေးတယ်အဲ့လိုမျိုးတုပ်ပေးပါတယ်ဟုတ်